ପାପଡ଼। ସାଙ୍ଗେ ଯେନ୍ ଆଇଟମ୍ ମାନେ ବି ଥିଲା, ସବୁ ଗୁଟେ ଗୁଟେ ଆଇଟମ୍ ବହୁତ ଟେଷ୍ଟି ଥିଲା। ଆଉ ତ ଆମେ ଫିଲହାଲ ପହଞ୍ଚି ଗଲୁନ ସ୍କୋଡାର ସୋରୁମ୍‌କେ। ଆଉ ତ ଆମେ ସୋରୁମ୍ ଭିତରକେ ପଲେଇ ଆସିଲୁନ। ଆଉ ଦେଖୁନ୍, ଗାଡ଼ି ମାନେ ସିଆଡ଼େ ଅଛି। तो अंदाजे से बताइए कितने का रहेगा? ये 250, 300। मेरा बात सुन लिया था ना, साले बहुत चालू है। तू तो 20-30 रुपए बोलने वाला था, है? 250 वाला केक। ଇଟା ହଉଛେ ଦହି ଗୁପଚୁପ, ଗୁଟେକେ 4 ଟଙ୍କା। So hey guys, welcome back to my YouTube channel. ଆଉ ଆଜି ହଉଛେ ଡେ 2। ଆଉ ଆଜି ମୁଇଁ ଗାଧି ପାଧି କରି ଫ୍ରେଶ୍ ହେଇସାରିଲିନ। ଆଉ ରାତି ରୁଟି ଯୁଡ଼େ ଅଛେ, ଏଛେଙ୍କା ଗରମ କରି ଖାଏମା ସେଟା। ଆଉ କେନ୍ କେନ୍‌କେ ବୁଲି ଯିବାର ପ୍ଲାନ୍ ବି ଅଛେ, ତ ଆପଣମାନେ ବ୍ଲଗ୍‌ରେ ବନେଇ ରହିବେ। ଯଦି କେନ୍‌କେ ବୁଲି ଯିମୁ ବେଲେ ସେ ଜାଗା ମାନେ ଦେଖାମି। ଆଉ ପହଲା ତ ମତେ ବହୁତ ଭୁକ୍ ଲାଗଲାନ, ତ ଏଛେଙ୍କା ଯୁଡ଼େ ରୁଟି ଅଛେ, ସେଟା ଗରମ କରି ଖାଇଦେମା ଓଭନରେ। ତ ମୁଇଁ କାଲି ରାତିରେ ଫ୍ରିଜରେ ରଖିଦେଇଥିଲି ରୁଟିଟା। ଆଉ ଦେଖୁନ୍। 5 ମିନିଟ୍ ବୋଲିକିରି 10 ମିନିଟ୍ ବସେଇ ଦେନି ଯେ ପାପଡ଼ ହେଲେ ହେଇଯାଇଛେ ଦେଖୁନ୍। ପାପଡ଼। ଯେ ଚିନ୍ତା ନାଇଁ କର, ସେଟା ବି ଖାଇଦେମା, ଭୁକ୍ ଲାଗୁଛେ ଯେହେତୁ। ଗୁଡ୍। ତ ଆମେ ଏଛେଙ୍କା ବାହାରି ପଡ଼ଲୁନ ବାହାରକେ, ଆଉ ବାହାରେ ଖାନା ପିନା କଲୁ, ଆଉ ହେଲମେଟ୍ ବି ଧରିଛୁ ଦୁଇଟା। ତ ଏଛେଙ୍କା ଆମେ ଖାଇବାର୍‌କେ ଆଇଛୁଁ ଏସି ଗାର୍ଡେନ୍। ତ ଭିତରକେ ଯାଇକି ଦେଖମା କେନ୍ତା ହେଇଛେ ଇଣ୍ଟେରିୟର। ତ ଏଛେନ୍ ଆମେ ଅର୍ଡର କରିଛୁଁ ପଖାଲ ସ୍ପେଶାଲ, କାଣା ଆଇଟମ୍ ଅଛେ ଦେଖମା ସେନୁ। ତ ଦେଖୁନ୍, ପହଲା ଏଟା ଦହି ପଖାଲ, ତାରପରେ ମଞ୍ଚୁରିଆନ ଆଣ୍ଡ ପୁଟଲ କୋବି ଭଜା, ତାରପରେ ବାଇଗଣ ଚିଟକା, ଆଉ ଥାଲିରେ ଅଛେ ସଲାଡ, ବଡ଼ି, ଗୁଣ୍ଡ କଲାଟା, ବାଇଗଣ ଭଜା, ଆଲୁ ଭଜା, ଆଉ ଆଲୁ ଭର୍ତ୍ତା, ଆଉ ଭେଣ୍ଡି ଭଜା ସବୁ ଅଛେ। ଏଟା ଗୋଟେ ଲାଷ୍ଟ ହେଲା ଛତୁ ପୋଡ଼ା। ଆଉ ଲାଷ୍ଟରେ ମୁଇଁ ଥିର୍ ଟିକେ ପିଇଲି। ଯଦି ତମେ ପଖାଲର ଥିର୍ ନାଇଁ ପିଇବ, ତ ତମେ ଓଡ଼ିଶାବାସୀ ନୁହେଁ ବୋଲିକି ଜଣାଯିବା। बात तो सही है। ତ ଫିଲହାଲ ଆମେ ହୋଟେଲରୁ ଖାଇକିରି ବାହାରି ଗଲୁନ ବାହାରକେ। ଆଉ ପଖାଲ ବହୁତ ଟେଷ୍ଟି ଥିଲା, ଆଉ ତାର ସାଙ୍ଗେ ଯେନ୍ ଆଇଟମ୍ ମାନେ ବି ଥିଲା, ସବୁ ଗୁଟେ ଗୁଟେ ଆଇଟମ୍ ବହୁତ ଟେଷ୍ଟି ଥିଲା। ଆଉ ସ୍ପେଶାଲ ଛତୁ ପୋଡ଼ା, ସେଟା ତ ବହୁତ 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 ଟେଷ୍ଟି ଥିଲା, ଆଉ ଭଲ୍ ଲାଗଲା ଖାଇକିରି। ତାରପରେ ଆମେ ହେନୁ ଖାଇକିରି ପଲେଇ ଆସିଲୁ, ଟିକେ ରେଷ୍ଟ କରିକିରି ଆମେ ପହଞ୍ଚିଲୁ ଓବରାୟ କଫେ ନିକେ। ଆଉ ଯେନ୍ ଆମେ ଭେଟ୍ ପଡ଼ଲି ମିସ୍ତ୍ରୀ ସାଙ୍ଗେ, ଆଉ ମିସ୍ତ୍ରୀ ତାଙ୍କର କେଫେର ଗୁଡ଼ାଦୁ ଆଇଟମ୍ ଟେଷ୍ଟ କରବାର୍ ଲାଗି ଆମକୁ ଦେଲେ। फेल होगा बोल के कोई गारंटी नहीं है। हाँ, इसीलिए, हाँ। नहीं तो अभी ये तुम इतना बड़ा प्रॉपर्टी लोगे तो 3 लाख से नीचे देंगे। हाँ, वही तो, मंथली का 3 लाख। एक नंबर। क्योंकि मेरा किचन भी तो है, वो भी तो है, बहुत सारा बड़ा। क्या पिज्जा है? Mexican veg pizza. Mexican veg pizza. तू मेरा मेनू देखेगा तो फिर इंग्लिश वाला मेनू, कॉन्टिनेंटल देखेगा तो फिर रो देगा। कौन सा? कॉन्टिनेंटल वाला। ये मैक्सिकन वेज पिज्जा। हाँ, आप लो। मैं नहीं खा रहा हूँ। आप सब। अरे, एक पीस तो खाओ ना। नहीं। सॉफ्ट बेस रहता है, ये हमारा मतलब खुद का बेस है। नाम बड़ा है, लेकिन अभी और टेस्ट नहीं लग रहा है। पहले पहले टेस्ट लगता था उन लोगों का। 99 रुपीज में कौन देता है पिज्जा? क्या मिलेगा 99? हमारा पिज्जा 500 रुपये में बेचते हैं, वो 99 में देगा तो चीज़ क्या देगा? ब्रांड बनेगा। ये कौन सा केक है? ये Oreo cheese cake. Cheese cake. अभी एक बाइट ट्राई करते हैं। तो अंदाजे से बताइए कितने का रहा? ये 250, 300। मेरा बात सुन लिया था ना साले, बहुत चालू है। तू तो 20-30 रुपए बोलने वाला था यार। 250 वाला केक। बाय। इसके साथ में जाओगे तो बेइज्जती करवा देगा। तो हमारा भी ले ले साथ में भाई। ଓଡି କାର ଦେଖ। ଟୋଟାଲ କ୍ଲାଉଡ୍ କିଚେନ୍ ହଉଛେ ତ 50,000। ମିସ୍ତ୍ରୀ ଘରର କିଚେନ୍ ଏଟା। ତାରପରେ ଆମେ ହେନୁ ଖାଇ ପିଇକିରି ବାହାରି ଗଲୁ ସ୍କୋଡାର ସୋରୁମ୍ ନିକେ। ଆଉ ସେଟା ହେନୁ 15 କିଲୋମିଟର ଦୂର ଅଛେ। ତ ଚାଲୁନ୍ ମିଲମା ସ୍କୋଡାର ସୋରୁମ୍‌ରେ ଡାଇରେକ୍ଟ। ଆଉ ଗୁଟେ କଥାଟେ କହେବାର୍‌କେ ଚାହେମି, ଆପଣମାନେ ଚ୍ୟାନେଲ୍‌କେ ନ୍ୟୁ ଆସିଛନ୍ ବେଲେ ସବସ୍କ୍ରାଇବ୍ କରିଦେବେ ଟିକେ, ଆଉ ଭିଡ଼ିଓକେ ଏନ୍ତା ୱାଚ୍ କରୁଥିବେ, ତାକି ମତେ ଆହୁରି ବି ଭିଡ଼ିଓ ବନାବାର୍ ଲାଗି ମୋଟିଭେସନ୍ ମିଲେବା। ଆଉ ବାଟେ ଗଲା ବେଲେ ବହୁତଟେ ସୋରୁମ୍ ମାନେ ଥିଲା, ଯେନ୍ତା କି ଟାଟା ସୋରୁମ୍, ମହିନ୍ଦ୍ରା ସୋରୁମ୍, କିଆ ସୋରୁମ୍, ସୁଜୁକି ସୋରୁମ୍, ଆହୁରି ବି ବହୁତ ଥିଲା। ବଟ୍ ଆକ୍ଚୁଆଲିରେ ମୁଇଁ ସ୍କୋଡା କମ୍ପାନୀର ନାଁ ପହେଲା କରି ଶୁନଲି। ମୁଇଁ ତ ଜାନି ବି ନାଇଁ ଥାଇ ଏନ୍ତା ଗୁଟେ କମ୍ପାନୀର ନାଁ ଅଛେ ବୋଲିକିରି, ବ୍ରାଣ୍ଡର ନାଁ ଅଛେ ବୋଲିକିରି, ଯେ କି ଫୋର୍ ହ୍ୱିଲର୍ ମ୍ୟାନୁଫ୍ୟାକ୍ଚରିଂ କରୁଛେ। ତ ଆମେ ଫିଲହାଲ ପହଞ୍ଚି ଗଲୁନ ସ୍କୋଡାର ସୋରୁମ୍‌କେ, ଆଉ ଏନୁ ଦେଖମୁ କେନ୍ ଗାଡ଼ି ପସନ୍ଦ ଲାଗ୍‌ବା ଯେ। ତାପରେ ଏଛେନ୍କା ତ ନାଇନୁ, କେଭେ ନେମୁ ଯେ କେଜାନେ, ବାକି ଦେଖିଥିମୁ ଏଛେନ୍କା। ସୋରୁମ୍ ଭିତରକେ ପଲେଇ ଆସିଲୁନ, ଆଉ ଦେଖୁନ୍ ଗାଡ଼ି ମାନେ ସିଆଡ଼େ ଦେଖୁନ୍। ଏଟା ଗୁଟେ ଦେଖୁନ୍ ସ୍କୋଡା କୁଶାକ୍ ଆମ୍ବିସନ୍ ମଡେଲ। ଆଉ ଇ ସୋରୁମ୍‌ର ଗାଡ଼ି ମାନେ 15 ଲାଖ୍‌ରୁ ଷ୍ଟାର୍ଟ ହଉଛେ ରିସେଣ୍ଟ ଟାଇମ୍‌ରେ। ଏଟା ଗୁଟେ ପାନି ବୋତଲଟେ ଦେଲେନ ଆଜ୍ଞା, 7 ଟଙ୍କା ମାଇଲିଆ ପାଇଲା। 7 ଟଙ୍କା ପାନି ବୋତଲଟେ ମିଲଲାନ ପିଇବାର୍ ଲାଗି। ତାରପରେ ଆମେ ହେନୁ ଗାଡ଼ି ଦେଖିକି ପଲେଇ ଆସିଲୁ ଶ୍ରୀ ଲେଦର, ଯେନ୍ଟା କି କୋଲକାତା best shoes and sandal making କରସନ୍ ସେମାନେ, ହେନ୍ତା କମ୍ପାନୀ ଗୁଟେ ଏଟା। ତ ଏଛେନ୍କା ଆମେ ଆସିଛୁ ଶ୍ରୀ ଲେଦରର, ଲେଦର ୱେର୍, ଚପଲ, ବୁଟ୍ ସବୁ ମିଲସି ଇନେ। ତ ଦେଖିପାରୁଥିବେ ଭିଡ଼ରୁ କେତେ ସେଲ୍ସ ହଉଛେ ବୋଲିକି ଜାନିପାରୁଥିବେ ଆପଣମାନେ। ବହୁତ, ବହୁତ, ବହୁତ। ଯେତେବେଲେ ମତେ ଗୁଟେ ବ୍ୟାଗ୍‌ଟେ ଦେଲା, ମୁଇଁ ଭାବଲି ବ୍ୟାଗ୍ ଘରକେ ନେଇକିରି ଯିବାର୍ ଲାଗି ଅଛେ, ବାକି ସେ ଇନେ ବୋଇଲା କି ଇନେ ଥେଇକିରି ଯିବ ଏଇଟା। ଏଟା ସାନ ହବ, କେଜି କି 2 କେଜି କମି, କେଜି କି 2 କେଜି କମି ଯିବ। କମବ କାଁ ଲାଗି? ତଳେ ପକେଇଦେଲନି ବା। କେତେ ଅଛି? 71600। 70 କେଜି। 71600। କେତେ? 106? ହଁ। 106 ନାଇଁ, 71 କେଜି 600। 71 600। 71 କେଜି 600। ତାପରେ 71 ହେଇଗଲିନ। ମାନେ ମୋଟା ହେଇଗଲିନ, ଜିମ୍ ଜିମା ଗଲେ ଯାଇକିରି, ଦୌଡ଼ା ଦୌଡ଼ି କଲେ ଯାଇକିରି। ଏଟା ଗୁଟେ ଆଇସ୍କ୍ରିମଟା ଖାଇକିରି ମାନେ ଘରକେ ଯିମା। 20ରେ ପାଞ୍ଚଟା ହେବା। ଏଟା ହଉଛେ ଦହି ଗୁପଚୁପ, ଗୁଟେକେ 4 ଟଙ୍କା। ଗୁଟେକେ 4 ଟଙ୍କା ଲେଖାଏଁ ରେ ବୁଆ। ତ 4 ଟଙ୍କାରେ ଗୁଟେ ଗୁପଚୁପ ଆସୁନ୍। ମୋର୍ ଜୀବନର ସବକର୍ନୁ ମହଙ୍ଗା ଗୁପଚୁପ ଇନେ ଖାଇଛେଁ ମୁଇଁ। ବାବା। ତ ଆମର୍ ନେ କିଛି ପନିପରିବା ନାଇଁ ଥାଇ, ତ ଆମେ ପଲେଇ ଆଇଲୁନ ଏଟା ହୋଟେଲକେ। ଏଟା ଦେଖୁନ୍, ଆଇଡି ମାର୍କେଟ ପାଖେ ମାର୍କେଟଟା ବଏସି, ଡେଲି ମାର୍କେଟଟା ପୁରା ରାତିରେ ବି ଏଟା 24 ଘଣ୍ଟା ଖୁଲା। ତ ଏଛେନ୍ ଆମେ ହାଟ ବାଟ କରିକି ପଲେଇ ଆସିଲୁନ, ଆଉ ଦେଖିପାରୁଥିବେ ହେଲମେଟରେ ମୁଇଁ ଏଟା ଯୁଗାଡ଼ କରିକି ରଖିନି। ଏକ ଜରି ଜୁରା କିଛି ନାଇଁ ଥାଇ, ଆଉ ପୁରା ଜାଲିଆ ଜାଲିଆ ହେଇଗଲାନ ଦିହିଟା, ଆଉ ମୁହଁଟା ବି ପୁରା। ପହଲା ଗଲେ ଫ୍ରେଶ୍ ଫ୍ରାଶ୍ ହେଇଦେମା, ତାପରେ ହେଇକିରି ଯାହା କର୍ମା କର୍ମା। ତ ଏଇଟା ଆମେ ଘରକେ ଆସିଗଲୁନ, ଆଉ ଆଜି ବ୍ଲଗ୍ ଭଲ୍ ଲାଗଲା ବୋଇଲେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ ଆଉ ବେଲ୍ ଆଇକନ୍‌କେ ଅଲ୍ କରିଦେବେ, ତାକି ମୋର୍ ଯେନ୍ ବି ନ୍ୟୁ ଭିଡ଼ିଓ ଆସ୍ବା ତା ନୋଟିଫିକେସନ୍ ଆପଣମାନେ ପାଇପାରବେ।